ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܡܢܕܪܫ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܡܢܝ ܟܐ ܕܒܚܝܐ ܝܬܘܢ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܐܕܝܘܡ ܝܘܢ ܓܘ ܚܕܐ ܡܕܝܢܬܐ ܙܥܘܪܬܐ ܒܫܡܐ ܕܩܪܝܡܣܟ، ܩܕ ܝܠܗ ܐܘܚܕܢܐ ܕܟܪܣܢܕܪ، ܘܠܐܟܐ ܒܚܝܐ ܝܢܐ ܐܬܘܪ̈ܝܐ ܕܝܢ، ܒܢܝ̈ ܡܬܐ ܕܐܪܙܢܝ، ܩܕ ܦܠܝܛܐ ܝܢܐ ܡܢ ܐܪܙܢܝ، ܡܢ ܐܪܡܝܢܝܐ، ܘܒܕܪܐ ܫܢ̈ܐ ܒܒܐ ܣܒܐ ܕܝܢ ܓܘ ܡܬܐ ܕܝܢ ܡܙܘܝܚܘܗ ܝܢܐ ܫܗܪܐ ܕܡܪܬܝ ܡܪܝܡ. ܗܠܒܬ ܒܣܘܪܓܕܐ ܥܬܝܩܐ ܓܘ ܕܐܗܐ ܐܬܪܐ ܒܚܝܐ ܝܘܚ، ܐܬܪܐ ܝܠܗ ܒܣܘܪܓܕܐ ܥܬܝܩܐ، ܐܘܦ ܐܚܢܢ ܫܗܪܐ ܡܙܝܘܚܐ ܝܘܚ 28 ܒܛܒܚ، ܘܓܘ ܟܠܢ ܟܐ ܦܝܫܐ ܝܘܚ ܠܐܟܐ ܝܘܡܐ ܕܫܗܪܐ ܕܡܪܬܝ ܡܪܝܡ. ܒܪܘܟܐ ܝܘܚ ܐܗܐ ܝܘܡܐ ܕܘܟܪܢܐ ܕܡܪܬܝ ܡܪܝܡ ܥܠܘܟܘܢ، ܥܠ ܟܠܘܟܘܢ. ܗܡܘܢܐ ܝܘܚ ܟܠܘܟܘܢ ܝܬܘܢ ܚܕܝܐ ܦܨܝܚܐ ܘܣܠܡܬ، ܘܩܒܘܠܐ ܝܬܘܢ ܒܘܣܡܐ ܡܢ ܚܘܪܙܐ ܕܗܓܝܢܐ ܐܬܘܪܝܐ ܩܕ ܐܚܢܢ ܡܚܙܘܝܐ ܝܘܚ ܩܬܘܟܘܢ. ܐܕܝܐ ܐܢܐ ܥܠܘܟܘܢ ܥܕܢܐ ܠܐ ܡܪܝܚܢܐ ܪܒܐ. ܠܐܟܐ ܕܐܟܝ ܕܐܡܪܝ ܟܐ ܦܝܫܐ ܝܢܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܩܕ ܦܠܝܛܐ ܝܢܐ ܡܢ ܐܪܙܢܝ، ܐܝܟܐ ܕܒܒܐ ܣܒܐ ܕܝܢ ܡܙܘܝܚܘܗ ܝܢܐ ܐܗܐ ܕܘܟܪܢܐ ܕܡܪܬܝ ܡܪܝܡ. ܘܐܕܝܐ ܚܕܟܡܐ ܡܢ ܒܢܝ̈ ܡܬܝܢܝ ܩܕ ܝܢܐ ܠܐܟܐ ܡܚܘܒܐ ܝܢܐ ܒܪܟܝ ܠܗ ܐܗܐ ܝܘܡܐ ܥܠܘܟܘܢ. ܫܠܡܐ ܥܠܘܟܘܢ ܐܬܘܪ̈ܝܐ ܕܕܘܢܝܐ. ܙܢܐ ܚܕ ܐܢܐ ܠܐܟܐ ܦܝܫܢ ܗܘܐ. ܐܚܪܢܐ ܐܝܬܢ، ܐܠܗܐ ܝܗܒܠ ܒܣܡܘܬܐ ܩܐ ܟܠ ܣܘܪ̈ܝܐ ܕܕܘܢܝܐ. ܫܗܪܘܟܘܢ ܗܘܐ ܒܪܝܟܐ، ܕܘܟܪܢܘܟܘܢ ܐܠܗܐ ܩܒܠ. ܐܚܢܢ ܐܢ ܣܘܪ̈ܝܐ ܝܘܚ، ܐܢ ܩܕ ܡܢ ܐܬܪܐ ܦܠܝܛܐ ܝܘܚ، ܐܢ ܡܢ ܐܝܪܢ ܦܠܝܛܐ ܝܘܚ، ܒܒܐ ܣܒܢ، ܐܚܢܢ ܬܚܪܢ ܗܘܝܚ ܕܒܬܚܪܚ ܠܦܪܩܬܐ ܕܚܝ̈ܢ. ܡܘ ܒܥܝܢ ܬܢܢ؟ ܒܣܡܘܬܐ ܕܐܗܐ ܫܘܠܐ ܩܪܩܙܢܐ. ܒܣܡܘܬܐ ܕܐܢܝ ܣܘܪ̈ܝܬܐ ܕܝܢ. ܕܘܟܪܢܢ ܐܚܪܢܐ ܐܠܗܐ ܩܒܠ. ܐܚܢܢ ܫܘܠܢ ܠܐ ܝܘܚ ܡܫܘܝܐ، ܠܐ ܕܒܡܫܚܘܢ. ܐܚܢܢ ܒܫܒܩܐ ܝܘܚ ܡܒܪܢ ܚܕ ܡܢܕܝ ܩܐ ܡܠܬ ܕܓܢܢ، ܩܐ ܐܣܘܪ ܓܢܢ، ܩܐ ܢܬܝܓܐ ܕܓܢܢ. ܒܣܡܘܬܐ ܩܐ ܟܠ ܡܠܬܢ. ܐܠܗܐ ܝܗܒܠܢ ܒܣܡܘܬܐ. ܐܚܢܢ وجود ܩܘܕ ܡܠܬܢ، ܘܐܢܝ ܫܘܠܢ ܕܟܘܪܘܢ ܠܗܘܢ، ܠܒܠܘܢ ܠܗܘܢ. ܘܐܚܢܢ ܘܓܘ 2700 ܫܢ̈ܐ ܡܠܟܘܬܢ ܬܠܝܩܬܐ ܝܠܗ. ܢܘ ܐܕܝܘܡ ܝܘܡܐ ܠܝܬܠܢ ܡܠܟܘܬܐ، ܢܘ ܐܝܬܠܢ ܗܕܬܐ، ܐܝܬܠܢ ܕܟܘܪܬܐ، ܐܝܬܠܢ ܡܚܒܬܐ. ܡܚܒܘܢ ܚܕ ܩܐ ܕܗܘ ܐܚܪܢܐ، ܒܥܝܡܘܢ ܚܕ ܩܐ ܕܗܘ ܐܚܪܢܐ. ܐܚܪܢܐ ܫܗܪܘܟܘܢ ܗܘܐ ܒܪܝܟܐ، ܐܠܗܐ ܫܘܠ ܟܠ ܐܬܘܪ̈ܝܐ ܡܢܬܝ ܠܗ، ܒܣܡܘܬܐ ܩܐ ܟܠ ܡܠܬ ܕܝܢ، ܒܣܡܘܬܐ ܟܠ ܣܘܪ̈ܝܐ. ܗܘܝܬ ܒܣܝܡܬܐ ܙܢܐ. ܐܢܬ ܗܘܝܬ ܒܣܝܡܐ. ܐܝܬܠܢ ܐܪܚܐ ܡܢ ܚܕ ܐܬܪܐ ܩܕ ܝܠܗ ܪܒܐ ܪܚܩܐ ܡܢܢ، ܡܢ ܕܗܝ ܐܩܪܝܬܐ ܕܕܘܢܝܐ، ܡܘܬܝ ܠܗ ܠܐܟܐ ܥܠ ܐܬܪܐ ܕܝܢ. ܐܝܢܐ ܐܨܠܗ ܡܚܕܝܢ ܝܢܐ ܡܢ ܐܝܪܢ، ܡܢ ܐܘܪܡܝ. ܚܙܡܐ ܕܝܢ ܝܠܗ. ܡܘ ܒܥܝܬ ܐܡܪܬ ܩܐ ܟܠ ܒܢܝ̈ ܐܘܡܬܢ؟ ܫܠܡܐ ܥܠܘܟܘܢ، ܐܢܐ ܡܢ ܐܡܪܝܟܐ ܐܬܝܢ، ܒܚܫܒܢ ܫܢܬܐ ܥܒܪܐ ܠܐܟܐ. Anyway، ܫܗܪܘܟܘܢ ܗܘܐ ܒܪܝܟܐ، ܐܢܐ ܐܕܝܐ ܒܚܝܐ ܝܘܢ ܓܘ ܟܪܣܢܕܪ. So، ܗܘܝܬܘܢ ܒܣܝܡ̈ܐ. ܐܢܬ ܗܘܝܬ ܒܣܝܡܐ، ܒܪܝܟܐ ܐܗܐ ܝܘܡܐ ܥܠܘܟ. ܐܪܡܢܝܬܐ ܗܡܙܡ. ܫܗܪܘܟܘܢ ܗܘܐ ܒܪܝܟܐ، ܗܘܝܬܘܢ ܒܣܝܡ̈ܐ ܩܕ ܐܕܝܘܡ ܙܡܘܬܘܢ ܓܘ ܕܐܗܐ ܐܘܓܓ ܕܝܢ. ܕܘܟܪܢܘܟܘܢ ܐܠܗܐ ܩܒܠ. ܒܟܠ ܠܒܐ ܬܢܘܝܢ، ܩܕ ܚܙܐ ܠܢ ܡܘܬܢܝܢ، ܚܘܫܒܝ ܓܢܣ، ܩܡܝܢܢ، ܚܘܫ ܓܘ ܕܐܗܐ ܕܘܢܝܐ ܦܣܝܩܕܐ، ܡܢ ܫܘ ܒܣܡܘܬܐ ܝܚܕܝܘܬܐ. ܗܘܝܬܘܢ ܒܣܝܡ̈ܐ. ܗܕܟܐ ܨܦܝܝ ܥܒܕܢ. ܐܗܐ ܡܝܩܪܐ ܠܐ ܝܠܗ ܒܢܝ̈ ܡܬܝܢܝ، ܐܡܪܝ ܒܢܝ̈ ܡܬܝܢܝ ܝܢܐ ܟܠ، ܠܐ ܝܢܐ ܟܠ ܒܢܝ̈ ܡܬܝܢܝ، ܐܝܢܐ ܡܢܕܪܫ ܐܬܘܪܝܐ ܝܠܗ، ܐܚܪܢܐ ܚܙܡܝܢܝ ܝܠܗ. ܦܩܘܕ، ܫܗܪܘܟ ܗܘܐ ܒܪܝܟܐ. ܗܘܝܬܘܢ ܒܣܝܡ̈ܐ. ܫܠܡܐ ܥܠܘܟܘܢ ܐܬܘܪ̈ܝܐ ܕܟܠ ܕܘܢܝܐ. ܫܗܪܐ ܕܡܪܬܝ ܡܪܝܡ ܗܘܝܐ ܒܪܝܟܬܐ. ܐܠܗܐ ܩܒܠ ܠܗ ܕܘܟܪܢܐ ܕܟܠ ܣܘܪܝܐ. Дорогие ассирийцы, сегодня мы празднуем религиозный праздник. Я хочу поздравить всех ассирийцев с этим знаменательным днём. Спасибо всем организаторам этого праздника. Спасибо Ассоциации ассирийцев города Крымска и многим-многим другим. И также я хочу подчеркнуть эту красивую, вот, уважаемую женщину, уважаемая Жанна, я хочу вас отметить и подчеркнуть. Спасибо вам. Вы всегда принимаете активное участие в наших праздниках. Ваша роль не всегда заметна, но она, как говорится, существенна. Спасибо тебе большое. Продолжай в том же духе. Спасибо. Я воспользовался случаем. Серьёзно, эта мысль у меня была давно-давно. Поблагодарить тебя. Молодец. За твоё участие, за активную твою деятельность. Спасибо, ребята. Я хочу и в лице Лазарева Константина всем ребятам сказать большое-большое спасибо за организацию этого праздника. Я хочу, пожалуйста, пожалуйста, выходите, ребята, я хочу вас отметить, поздравить. Спасибо вам большое. Каждый раз вам ставят подножки на пути, и вы умудряетесь, как-то уловчаетесь выкручиваться, и всё равно организовываете эти праздники. Спасибо вам огромное. Большая благодарность вам. Да, спасибо, ребята. И ещё я воспользуюсь случаем поблагодарить руководителя этого кафе, уважаемую нашу Ляну. Огромное тебе спасибо. Огромное. Молодец. Я поражаюсь просто с твоей находчивостью. Понимаешь, всегда идёшь навстречу. Ты даже можешь организовать наш праздник за 50 рублей. Серьёзно. Спасибо огромное тебе. Молодец, умница. Я вчера говорил, я говорю, она маленькая, она женщина, но она мужик. Ура! Спасибо всем, всем, всем. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܚܕܟܡܐ ܚܒܪ̈ܢܐ ܐܡܪܢ ܒܠܫܢܐ ܕܝܢ، ܐܢܝ ܓܘܢܩ̈ܐ ܩܕ ܦܠܝܛ ܠܗܘܢ ܟܠܗ ܠܐܟܐ، ܐܝܢܐ ܫܘܬܦܘܬܐ ܕܡܕܝܢܬܐ ܕܟܪܣܢܕܪ، ܐܝܢܐ ܗܕܡ̈ܐ ܕܫܘܬܦܘܬܐ، ܐܝܢܐ ܡܕܒܪ̈ܢܐ ܕܫܘܬܦܘܬܐ، ܟܠܗ ܡܘܝܕܠܐ. ܟܠܗ ܡܘܝܕܠܐ. ܐܢܝ ܠܐ ܝܢܐ ܦܠܚܐ ܒܢܘܫܝܗܝ. ܐܢܝ ܝܢܐ ܐܫܬܐ ܦܪ̈ܨܘܦܐ ܘܟܘܡܐ ܕܥܒܕܐ ܝܢܐ ܡܘܝܕܠܐ ܥܒܕܐ ܝܢܐ. ܘܐܝܬ ܠܗܘܢ ܙܝܕܚ. ܗܐ، ܙܝܕܚ. ܘܙܝܕܝܬܘܢ، ܐܠܗܐ ܡܙܝܕ ܠܘܟܘܢ. Давай ܫܡܐ ܡܢܝ ܬܢܚ، ܢܝܟܘܠܐܝܦ ܒܘܪܝܣ. ܒܘܪܝܐ ܬܐ ܦܠܘܛ ܠܐܟܐ. ܚܙܝܡܘܢ ܟܡܐ ܪܒܐ ܝܢܐ. ܐܢܝ ܓܘܢܩ̈ܐ ܟܠܗ ܡܘܝܕܠܐ. ܚܕ ܐܝܕܐ ܟܦܐ ܠܐ ܝܠܗ ܡܚܝܐ. ܐܢܝ ܟܠܗ ܡܘܝܕܠܐ ܟܦܐ ܡܚܝܐ ܝܢܐ. ܟܠܗ ܡܘܝܕܠܐ ܦܠܚܐ ܝܢܐ. ܐܢܐ ܒܥܝܢ ܟܠܗ ܕܘܢܝܐ ܚܙܐ ܠܘܟܘܢ. ܟܠܗ ܕܘܢܝܐ ܚܙܐ ܠܘܟܘܢ ܘܝܕܥܝ ܩܕ ܓܘ ܐܬܪܐ ܕܪܘܣܝܐ ܐܝܬܢ ܐܬܘܪ̈ܝܐ ܩܕ ܕܘܢܝܐ ܡܩܝܡܝ ܠܗ ܘܐܬܘܪ ܒܫܩܠܝ ܠܗ. ܫܡܢ̈ܐ ܒܬܢܝܢܘܢ ܕܢܐ ܕܢܐ. ܪܘܕܝܟ ܡܘܫܘܠܘܦ، ܒܘܪܝܣ ܢܝܟܘܠܐܝܦ، ܐܕܓܪ ܐܘܣܝܦܘܦ، ܐܬܘܪ ܡܘܫܘܠܘܦ، ܘܣܝܠܝ ܐܠܟܣܢܘܦ، ܘܠܕܝܡܝܪ ܣܪܚܘܫܘܦ، ܐܪܬܘܪ ܝܘܚܢܘܦ، ܩܘܣܛܢܛܝܢ ܠܙܪܝܦ، ܦܒܠ ܣܢܕܪܘܝܦ. ܟܦܐ ܩܐ ܟܠܗ. ܐܕܝܐ ܟܠ ܚܕ ܡܢܝܗܝ ܚܕ ܡܢܕܝ ܐܡܪܝ ܩܐ ܟܠܗ ܦܪ̈ܓܢܢ ܩܕ ܐܕܝܐ ܒܚܙܝܐ ܝܢܐ، ܚܕ ܡܢܝܗܝ ܪܩ ܠܗ، ܪܒܐ ܢܚܘܦܢܐ ܝܢܐ. ܚܕ ܒܪܟܬܐ، ܚܕ ܡܢܕܝ ܐܡܘܪܘܢ. ܟܘܢ ܥܒܕܚ ܩܐ ܣܘܪܝܐ ܓܢܢ. ܫܪܘܟܘܢ ܗܘܐ ܒܪܝܟܐ، ܕܘܟܪܢܘܟܘܢ ܐܠܗܐ ܩܒܠ ܠܗ. ܐܬܘܪ ܚܝܐ. ܫܪܐ ܟܠ ܣܘܪܝܐ ܗܘܐ ܒܪܝܟܐ، ܟܠܢ ܗܘܚ ܕܚܕ ܡܘܫܬܐ. ܫܪܐ ܟܠ ܗܘܐ ܒܪܝܟܐ. Дальше лучше, дальше больше. ܚܨܐ ܕܫܠܝܡܘܢ، ܫܘܡܐ ܕܓܢܣܬܘܝܐ، ܫܪܢ ܗܘܐ ܒܪܝܟܐ. ܠܫܢܐ ܣܘܪܝܝܐ ܬܘܢܝܢ، вместе сила. Вперёд! Всем крепкого здоровья. ܐܬܘܪ̈ܝܐ ܟܘܝ ܕܘܠܢܝ. ܫܪܘܟܘܢ ܗܘܐ ܒܪܝܟܐ، ܕܘܟܪܢܘܟܘܢ ܐܠܗܐ ܩܒܠ ܠܗ. ܒܕܐܗܐ ܝܘܡܐ ܕܐܕܝܘܡ، ܟܡܐ ܕܪܒܐ ܗܘܚ، ܚܙܚ ܣܘܪܝܬܐ ܚܝܠܐ ܒܙܝܕܐ، ܟܠ ܡܢܕܝ ܡܢ ܟܠ ܐܢܫܐ، ܟܠ ܡܢܕܝ зависит ܥܒܕ ܠܗ، ܦܚܠܬܐ ܚܕ ܠܫܢܐ ܣܘܪܝܝܐ ܠܐ ܬܘܢܝܐ ܠܝ. ܝܣܪܬ ܠܗ، ܗܝ، ܡܢ ܟܠ ܚܕ ܐܢܫܐ ܝܣܪܬ ܠܗ ܚܝ̈ܐ ܕܐܬܘܪ̈ܝܐ. ܐܓܪ ܙܝܕܚ ܠܐ ܒܨܪܚ. ܟܡܐ ܕܪܒܐ ܙܝܕܚ، ܚܙܚ ܐܬܘܪ̈ܝܐ ܒܚܝܢܝ. ܗܘܝܬܘܢ ܒܣܝܡ̈ܐ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܡܢ ܐܬܪܐ ܕܪܘܣܝܐ ܩܐ ܟܠܘܟܘܢ، ܦܘܫܘܢ ܐܡܢ، ܚܙܝܡܘܢ ܠܗܘܢ ܚܘܪܙܢ، ܐܕܝܐ ܒܫܒܩܘܟܘܢ ܝܘܢ ܒܫܝܢܐ.